ປີໃໝ່ເດ້ພີ່ນ້ອງ ປີໃໝ່ນີ້ຕານິນມີຂ່າວດີສຳລັບພີ່ນ້ອງຊາວຄຣິສຕຽນ. ຂ່າວດີໃນປີໃໝ່ 2026 ແມ່ນຫຍັງແຫຼະ? ຕານິນມີເບີໂທລະສັບຂອງພະເຈົ້າ ຈະມາແຊໃຫ້ພີ່ນ້ອງ ໃຫ້ຮູ້ຈັກວ່າເບີຂອງພະເຈົ້ານີ້ແມ່ນຫຍັງ. ຕານິນກໍໄດ້ໂພສເປັນວິດີໂອພາສາອັງກິດ. ເບີໂທລະສັບຂອງພະເຈົ້າກໍແມ່ນ Faith FAITH ພາສາລາວ ພາສາໄທກໍຄວາມເຊື່ອ. ແລ້ວຕານິນກໍເລີຍໃສ່ FFF ສາມຕົວແລກ Faith ແລ້ວກໍ FFF ກໍຄືຄວາມເຊື່ອ ຄວາມເຊື່ອ ຄວາມເຊື່ອ ແລ້ວກໍຄວາມເຊື່ອ ຄວາມເຊື່ອ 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 ອີກສີ່ເທື່ອ. ຕານິນເວົ້າໄປເປັນພາສາອັງກິດ. ຖ້າຫາກຜູ້ໃດມີຄວາມເຊື່ອນະ ຜູ້ນັ້ນນະຈະໄດ້ເບີໂທລະສັບຂອງພະເຈົ້າ. ພະເຈົ້ານີ້ນະ ໂທຫາເຮົາຢູ່ຕະຫຼອດ. ບໍ່ວ່າຄຣິສຕຽນ ຫຼືວ່າຊາວໂລກ ເພິ່ນໂທຫາຢູ່ຕະຫຼອດ. ໂດຍສະເພາະລະແມ່ນຕອນກາງຄືນ ເພາະວ່າກາງຄືນນີ້ງຽບດີເດ້. ເພິ່ນຊອບໂທຫາເຮົານະຕອນກາງຄືນ. ບາງເທື່ອກໍຕອນຕີ 1 ຕີ 2 ຫຼືວ່າຕີ 3 ຕີ 4 ກໍແລ້ວແຕ່. ເວລາເຮົາຕື່ນນອນນັ້ນນະ ຕື່ນມາແລ້ວຮູ້ສຶກວ່ານອນພໍແລ້ວຫັ້ນນະ ບໍ່ຢາກຫຼັບ. ພະເຈົ້ານະຢາກລົມກັບເຮົາຕອນນັ້ນນະ ເພາະວ່າຕານິນມີປະສົບການ. ຕອນນັ້ນນະ ຕານິນຮູ້ຈັກກັບຄົນໄທຜູ້ໜຶ່ງ ຂັບລົດແທັກຊີນຳກັນ. ລາວກໍເປັນລຸ້ນພີ່. ຜູ້ໃດກໍຮູ້ຢູ່ດອກ ຢູ່ໃນເມືອງແອງໂກເລັດນະ ມີຜູ້ດຽວຫັ້ນແຫຼະ ຄົນໄທຂັບລົດແທັກຊີ. ພີ່ຄົນນີ້ນີ້ເຊື່ອພະພຸດທະເຈົ້ານີ້ເກີນຮ້ອຍ. ລາວວ່າລາວບໍ່ເຄີຍຂ້າສັດຕັດຊີວິດ ບໍ່ເຄີຍຂ້າແມ້ແຕ່ເທື່ອໜຶ່ງ. ສະຫຼຸບແລ້ວກໍແມ່ນມົດແມງກໍຊິບໍ່ຂ້າພຸ້ນແຫຼະ. ຖ້າມົດກັດກໍປ່ອຍໃຫ້ມົດກັດ. ແລະລາວກໍບໍ່ໄດ້ລົບຫຼູ່ແຕ່ລະສາສະໜາທີ່ຄົນເຂົາຖືນີ້ນະ ລາວກໍບໍ່ໄດ້ລົບຫຼູ່. ບາງເທື່ອກໍຂີ່ລົດໄປຜ່ານໂບດ ລາວເຫັນໂບດລາວກໍນົບມືວ່າສາທຸ. ລາວຄິດວ່າພະເຈົ້ານະຢູ່ໃນໂບດ ກໍເລີຍຜ່ານໂບດ ບໍ່ວ່າແຕ່ໂບດຄຣິສຕຽນ ຫຼືໂບດຂອງມຸດສະລິມຄືກັນ ໂບດຂອງຮິນດູຄືກັນ ລາວຍົກມືຢູ່ຕະຫຼອດ. ເພາະວ່າລາວບໍ່ໄດ້ລົບຫຼູ່ເດ້. ບັດນີ້ຕານິນກໍເວົ້າເລື່ອງພະເຢຊູໃຫ້ຟັງ. ເປັນຫຍັງພີ່ເຂົາຈຶ່ງໄດ້ເຊື່ອວ່າພະເຢຊູ ພະເຢຊູນີ້ນະ ເປັນຫຍັງເຂົາຈຶ່ງພາກັນເຊື່ອ ພາກັນອັນນັ້ນກະດັກກະດໍ ເພາະວ່າພະເຢຊູນີ້ເປັນພະເຈົ້າຈິງ. ພະເຢຊູນີ້ຍັງມີຊີວິດຈິງຢູ່ບົນສະຫວັນພຸ້ນ. ດຽວນີ້ນະ 2000 ປີມານີ້ ພະເຢຊູຍັງຄືເກົ່າ. ແລ້ວບັດນີ້ຕານິນກໍເລີຍເວົ້າເລື່ອງປາຕິຫານຫຼາຍສາລະພັດນີ້ແຫຼະ ຄົນເຂົາຫາຍໂລກ ໂລກມະເຮັງເຂົາກໍຫາຍ ຄັນແຕ່ວ່າຄົນຕາຍແລ້ວກໍຍັງຟື້ນນີ້ນະ. ໂອ້ຍ ລາວຫົວເອັກໆໆໆ ແລະລາວບໍ່ເຊື່ອນັ້ນນະ ທີ່ວ່າຄົນເຂົາຫາຍໂລກກ ການວາງມືໃນນາມພະເຢຊູ ແລ້ວເຂົາກໍຫາຍໂລກ ແລ້ວກໍວາງມືໃສ່ຄົນຕາຍຟື້ນໃນນາມພະເຢຊູ ລາວບໍ່ເຊື່ອ ບໍ່ເຊື່ອຈັ່ງນີ້ ລາວຫົວວ່າຊັ້ນ. ແລ້ວລະບັດນີ້ນະ ລາວລະເປັນໂລກເກົາ ຍ່າງບໍ່ໄດ້ ເດີນບໍ່ໄດ້ ກໍເກືອບປະມານເປັນວິກພຸ້ນເດ້ ເປັນທິດພຸ້ນເດ້. ລາວກໍເລີຍໂທຫາຕານິນ ເຂົາຮ້ອງຕານິນນະ ແດນນີ ໂທຫາວ່າ ແດນນີ ຊ່ວຍພີ່ໄດ້ໄໝ? ເປັນອະໄລພີ່? ຈະໃຫ້ຄຸນແດນນີພາໄປໂຮງບານໄດ້ໄໝ? ໂອ້ ໄດ້. ຕານິນກໍໄປຮອດເຮືອນລາວ ລາວກໍເປີດປະຕູເອົາ. ພໍແຕ່ເປີດປະຕູ ຕານິນຍ່າງເຂົ້າໄປ ໄຫ້ບະເຕີບະຕາບະໂດ ໂອ້ຍ ວ່າຊັ້ນ ພີ່ແຍ່ແລ້ວ ຕອນນີ້ເດີນກໍເດີນໄມ່ໄດ້ ຊ່ວຍພີ່ໜ່ອຍ ວ່າຊັ້ນ. ຕອນນີ້ນີ້ພີ່ເຊື່ອແລ້ວ ພະເຈົ້າຂອງຄຸນແດນນີນະ ປົວຫາຍທຸກໂລກນະ ຕອນນີ້ພີ່ເຊື່ອແລ້ວ ພີ່ຈະຮັບເອົາພະເຈົ້າຂອງຄຸນແດນນີນີ້ແຫຼະ ພີ່ຢາກຫາຍໂລກ. ຕານິນກໍເລີຍຖາມວ່າ ພີ່ແນ່ໃຈແລ້ວເຫຼີ ວ່າຈະຮັບເອົາພະເຢຊູ? ແນ່ໃຈແລ້ວ ພີ່ຈະຮັບແລ້ວ. ກໍເລີຍໃຫ້ເພິ່ນຮັບເອົາພະເຢຊູ. ຫຼັງຈາກຮັບເອົາພະເຢຊູແລ້ວກໍ ຕານິນກໍອະທິຖານໃຫ້. ຫຼັງຈາກອະທິຖານໃຫ້ແລ້ວກໍພາເພິ່ນໄປໂຮງບານ. ໄປໂຮງບານແລ້ວກໍຕານິນກໍ ວັນອາທິດມາກໍໄປໂບດ ໄປໂບດກໍໄປບອກພີ່ນ້ອງຢູ່ໃນໂບດ ພີ່ນ້ອງຄົນໄທຄົນລາວວ່າ ໂອ້ຍ ຕອນນີ້ນີ້ ພີ່ຄົນນັ້ນນະ ທີ່ຂັບແທັກຊີນຳກັນນະ ລາວຮັບເອົາພະເຢຊູແລ້ວໃດ໋ ວ່າຊັ້ນ. ແຕ່ວ່າຕອນນີ້ນະ ລາວຢູ່ໂຮງບານ ຢາກຈະໃຫ້ພີ່ນ້ອງໃນໂບດນີ້ ພາກັນໄປອະທິຖານໃຫ້ ມີຜູ້ຈະໄປຢູ່ບໍ່ ຊັ້ນນະ. ຫຼັງຈາກເລີກໂບດແລ້ວກໍພາກັນໄປຫາລາວຢູ່ໂຮງບານ. ໂອ້ ລາວກໍດີມົກດີໃຈວ່າ ໂອ້ຍ ຄຣິສຕຽນນີ້ຄືມາດີແທ້ ຊັ້ນນະ. ເພາະວ່າຫຍັງ ລາວຢູ່ໂຮງບານນີ້ນະ ບໍ່ມີຜູ້ໃດໄປຢ້ຽມໄປຄອຍເລີຍ ລາວກໍເລີຍນ້ອຍໃຈ. ແຕ່ວ່າຊາວຄຣິສຕຽນນີ້ແຫ່ກັນໄປເປັນໝູ່ ໂອ້ຍ ດີມົກດີໃຈວ່າຊັ້ນ ພາກັນອະທິຖານໃຫ້ ເອີຍ ດີແລ້ວວ່າຊັ້ນ ມາຮັບເຊື່ອພະເຢຊູແລ້ວພີ່ໄດ້ຄວາມລອດແຫຼະ. ແລ້ວກະຈາກນັ້ນກະປະມານ 3 ມື້ ໝໍໃຫ້ລາວກັບບ້ານໄດ້ ລາວຍ່າງໄດ້ເດີນໄດ້ແລ້ວເດ້. ໂອ້ຍ ຂອບຄຸນພະເຈົ້າ. ແລ້ວມາຮອດບ້ານກະ ຕານິນກະດີໃຈແຫຼະ ເພາະວ່າໄດ້ຄົນຂັບແທັກຊີນຳກັນ ພໍຊິໄດ້ຄຸຍເລື່ອງພະເຈົ້າ. ແຕ່ກີ້ເຄີຍໂທຫາກັນຢູ່ຕະຫຼອດ ເພາະສະນັ້ນແຫຼະ ເລົ່າເລື່ອງຄົນຫາຍປ່ວຍນີ້ໃຫ້ລາວຟັງນີ້ ລາວຟັງຢູ່ ແລ້ວລາວກໍບໍ່ໄດ້ວ່າຫຍັງ. ບາງເທື່ອລາວກໍຫົວ. ແລ້ວລະປະມານ 3 ມື້ອີກຄືກັນ ກໍໄດ້ຍິນໂທລະສັບມາ ຄິດວ່າລາວຊິໂທມາຄຸຍເລື່ອງພະເຈົ້າຊັ້ນດອກ. ໂທມາວ່າ ຄຸນແດນນີ ພີ່ຈະໄປວັດແລ້ວນະ. ອ້າວ ພີ່ຮັບເຊື່ອພະເຢຊູແລ້ວຈະໄປວັດໄດ້ໄງ? ກໍນີ້ແຫຼະ ທີ່ພີ່ໄມ່ຊອບນີ້ ກໍເພາະວ່າຄຸນແດນນີນີ້ ເຊື່ອພະເຢຊູແລ້ວນະ ໄມ່ໄປວັດ. ຈະໄປວັດທຳໄມພີ່? ເຮົາມີພະເຈົ້າຈິງແລ້ວນັ້ນນະ. ແຕ່ໄງກໍຕາມ ລາວວ່າ ພີ່ນ້ອງຂອງພີ່ນີ້ນະ ທີ່ເຂົາຕາຍໄປນະ ເຂົາຫິວຂ້າວ ໄມ່ມີໃຄໄປສົ່ງຂ້າວໃຫ້ເຂົາ ແຕ່ພີ່ຈຳເປັນຕ້ອງໄປສົ່ງຂ້າວໃຫ້ເຂົາ. ບາດນີ້ກໍຕານິນກໍເລີຍພະຍາຍາມອະທິບາຍ ອັນນ່າວ່າ ພີ່ຄັບ ຜົມກົວນະຄັບ ເພາະວ່າພະເຢຊູນີ້ນະ ທຳໃຫ້ພີ່ຫາຍແລ້ວນີ້ນະ ຜີທີ່ມັນອອກໄປນັ້ນນະ ເວລາມັນໄປແລ້ວ ແລ້ວມັນໄມ່ມີທີ່ໄປນະ ມັນກໍຈະກັບທີ່ເດີມທີ່ມັນມານັ້ນນະ ມັນກໍເລີຍກັບໄປ ກັບໄປແລ້ວລະ ມັນເຫັນອັນນ່າ ບ້ານຂອງມັນຢູ່ນັ້ນນະ ຮ່າງກາຍຂອງເຮົານີ້ນະ ເຫັນວ່າມັນສະອາດດີ ມັນກໍເລີຍໄປລຽກເພື່ອນມັນມານະ ເຈັດຕົວ ຮ້າຍກວ່ານັ້ນອີກ ຜົມກົວນະຄັບ ແລະ ລາວກໍເລີຍເວົ້າວ່າ ໄມ່ເປັນໄລ ຖ້າຜົມຈະຕາຍກໍຕາຍເພື່ອພະເຈົ້າຂອງຜົມ. ປະມານອັນນ່າ ຕີ 1 ຕີ 2 ພະເຈົ້າໂທມາ ຕານິນກໍຕື່ນ ຕື່ນແລ້ວລະ ແບບວ່າຄືວ່ານອນພໍນີ້ນະ ວ່າ 6 ໂມງເຊົ້າແຫຼະ ບັດເບິ່ງອັນນາລິກາປະມານອັນນ່າ ຕີ 1 ຕີ 2 ນີ້ ກໍເລີຍອະທິຖານ ອະທິຖານອັນນ່າ ພະເຈົ້າວ່າ ພະບິດາ ຢາກຈະໃຫ້ຂ້ານ້ອຍຮູ້ຖ້ອຍຄຳຂອງພະເຈົ້ານະ ເລື່ອງໃດ. ຫຼັງຈາກອະທິຖານອັນນ່າຈົບລຽບຮ້ອຍແລ້ວກໍເປີດພະຄຳພີ ເອົາພະຄຳພີອອກມາເປີດ ຫຼັງຈາກເປີດພະຄຳພີປຶບນີ້ນະ ໄປພໍ້ຢູ່ພະຄຳພີອັນນ່າ ເຢເຣມີ ບົດທີ 7 ຕານິນກໍອ່ານໄປ ອ່ານໄປຕັ້ງແຕ່ອັນນ່າ ຂໍ້ 1 ພຸ້ນແຫຼະ. ໄປຮອດຂໍ້ທີ 13. ພະເຢໂຮວາຕັດວ່າ ແລະ ບັດນີ້ ເພາະເຈົ້າທັງຫຼາຍໄດ້ກະທຳສິ່ງເຫຼົ່ານີ້ທັງສິ້ນ ແລະ ເມື່ອເຮົາພູດກັບເຈົ້າຢ່າງໄມ່ຢຸດຢັ້ງ ແຕ່ເຈົ້າທັງຫຼາຍຫາໄດ້ຟັງໄມ? ແລະ ເມື່ອເຮົາໄດ້ລຽກພວກເຈົ້າ ແຕ່ເຈົ້າມິໄດ້ຕອບ. ບັດນີ້ເຮົາມາເບິ່ງພາສາອັງກິດ. And now, because ye have done all these works, saith the Lord, and I spake unto you, rising up early and speaking, but ye heard not. And I call you, but ye answer not. ຢູ່ໃນນີ້ແຫຼະ call ນີ້ກໍຄືວ່າໂທ ພາສາລາວ ພາສາໄທວ່າເອີ້ນນີ້ນະ ຫຼືວ່າ ຮ້ອງໃສ່. ຖ້າພາສາອັງກິດນີ້ ຄັນວ່າເອີ້ນ ຄັນວ່າຮ້ອງນີ້ນະ ມັນເປັນ yell, yelling. ແຕ່ວ່າອັນນີ້ນີ້ call. ແລ້ວກໍຕານິນກໍອ່ານຕໍ່ຂຶ້ນໄປຢູ່ໃນຂໍ້ທີ 16. ສ່ວນເຈົ້າຢ່າອະທິຖານເພື່ອປະຊາກອນນີ້, ຢ່າຮ້ອງຂໍ ຫຼື ອະທິຖານເພື່ອເຂົາ, ຢ່າວິງວອນຕໍ່ເຮົາ, ເພ າະເຮົາຈະໄມ່ຟັງເຈົ້າ. ຂໍ້ທີ 18 ພວກເດັກໆກໍເກັບຟືນ, ພວກພໍ່ໆກໍກໍ່ໄຟ, ພວກຜູ້ຍິງກໍນວດແປ້ງ ເພື່ອທຳຂະໜົມຖວາຍແດ່ເຈົ້າແມ່ແຫ່ງຟ້າສະຫວັນ ແລະ ເຂົາເທເຄື່ອງບູຊາຖວາຍແດ່ພະອື່ນໆ ເພື່ອຍົວະຍຸໃຫ້ເຮົາໂກດ. ອັນນີ້ແຫຼະພີ່ນ້ອງ ພະເຈົ້ານະ ບໍ່ພໍໃຈໃຫ້ຜີຄົນນັ້ນ ກໍເພາະວ່າພະເຈົ້ານະປົວລາວນັ້ນຫາຍ, ແຕ່ລາວນະບໍ່ເຊື່ອວ່າພະເຈົ້ານະປົວລາວຫາຍ, ລາວເຊື່ອວ່າໝໍປົວລາວຫາຍ. ຕານິນເລີກການຕິດຕໍ່. ໄດ້ຍິນຂ່າວວ່າ ຜີຄົນນີ້ນີ້ໄປໂຮງບານອີກ ບໍ່ກັບມາເລີຍ. ບໍ່ແມ່ນເສຍຊີວິດເດ້ ຢູ່ໂຮງບານເລີຍ 6 ເດືອນ. ຕານິນກໍບໍ່ຮູ້ເລີຍວ່າເປັນຫຍັງ ເທົ່າມື້ນີ້. ແລະ ຫຼັງຈາກ 6 ເດືອນແລ້ວ ແລະ ມີຄົນໄທ ເຂົາເຈົ້າໄປ sign up ອອກມາເທກແຄນະ ເອົາມາດູແລນະ ບໍ່ແມ່ນດູແລລ້າໆ ດູແລເອົາເງິນນະ. ອັນນີ້ແຫຼະພີ່ນ້ອງ ເລື່ອງຈິງ ຕົວຈິງ ໂທຈິງ. ມີເທື່ອໜຶ່ງ ຝຣັ່ງດຳ ມາຄລີນກະຈົກໃຫ້ຫຼານເມຍຕານິນນີ້ນະ. ຝຣັ່ງດຳມັນມາຄລີນແຫຼະມື້ວານນີ້. ຕອນນັ້ນຕານິນກຳລັງຈະອອກໄປທຸລະ ກຳລັງຈະຂຶ້ນລົດ ເຫັນຝຣັ່ງດຳຖືແນວຄລີນກະຈົກມາອີກ. ກໍມີໝູ່ຜູ້ໜຶ່ງມາຕາມມານຳ. ຕານິນກໍເລີຍຖາມໝໍຝຣັ່ງດຳວ່າ What's up? ຄືວ່າຄລີນໄປແລ້ວມື້ວານ ຄືວ່າຊິມາຄລີນອີກແລ້ວມື້ນີ້? ໂອ້ຍ ວ່າຊັ້ນ ມີໜີ້ ເປັນໜີ້ເຂົາວ່າຊັ້ນ. ມັນກະຈົກຣີຊີດມາໃຫ້ເບິ່ງ 15 ດອນ. ວຽກຫຍັງກໍໄດ້ ເພິ່ນວ່າ ບໍ່ໄດ້ມື້ນີ້ນະ ເພາະວ່າຊິອອກໄປທຸລະ ມື້ອື່ນຈັ່ງມາຊະ. ກະຊັ້ນຢືມກ່ອນໄດ້ບໍ່ 15 ດອນ? ໂອ້ຍ ຊິໄປໄດ້ ງານການຍັງບໍ່ໄດ້ທຳ ບັດຊິເອົາເງິນໄປກ່ອນ. ເຮີ້ຍ ບໍ່ໄດ້ດອກ ບໍ່ໄດ້ດອກ. ບາດນີ້ພໍດີຕອນຄ່ຳມາ ຕານິນກໍນອນ ປະມານຕີເຄິ່ງນີ້ແຫຼະ ພະເຈົ້າປຸກລຸກມາ ຕານິນກໍເລີຍອະທິຖານວ່າ ພະອົງຢາກຈະໃຫ້ຂ້ານ້ອຍຮູ້ຖ້ອຍຄຳຂອງພະເຈົ້ານີ້ເລື່ອງໃດ ວ່າຊັ້ນ. ຕານິນກໍອະທິຖານ ກໍເລີຍອະທິຖານແລ້ວກໍເປີດພະຄຳພີ. ບໍ່ແມ່ນອະທິຖານແລ້ວໃຫ້ພະເຈົ້າເປີດໃຫ້ເດ້ ເປີດເອງ. ເວລາຕານິນເປີດໄປນະ ມັນເປັນສຸພາສິດບົດທີ 2 ກັບບົດທີ 3. ຕານິນກໍອ່ານມາຕັ້ງແຕ່ບົດທີ 2 ພຸ້ນ ອ່ານໄປ ອ່ານໄປ ບໍ່ມີເຫດການໃດໆ. ບາດນີ້ມາອ່ານບົດທີ 3 ບາດນີ້ ເລີ່ມອ່ານໄປ ອ່ານໄປ ອ່ານໄປ ຮອດອ່ານບົດທີ 3 ນີ້ຕ້ອງອ່ານໃຫ້ໝົດເດ້. ບົດທີ 2 ນີ້ ບົດທີ 3 ນີ້ ເຮົາຕ້ອງອ່ານບົດທີ 3 ຕ້ອງອ່ານໃຫ້ຈົບ. ຕານິນກໍເລີຍອ່ານໄປ ອ່ານໄປ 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 ຮອດຂໍ້ທີ 28. ພະເຈົ້າເວົ້າແນວໃດ? ຢ່າພູດກັບເພື່ອນບ້ານຂອງເຈົ້າວ່າ ໄປເຖີ ແລ້ວກັບມາອີກ ພ້ອງນີ້ສັນຈະໃຫ້ ໃນເມື່ອເຈົ້າມີໃຫ້ຢູ່ແລ້ວ. ໂອ້ຍ ພີ່ນ້ອງ ດານິນເກືອບເປັນຊັອກ. ເວົ້າກັບບັກດຳນະ ມື້ອື່ນຊະຈັ່ງມາ. ອັນນີ້ແຫຼະ ເພິ່ນວ່າຢ່າເວົ້າກັບເພື່ອນບ້ານຂອງເຈົ້າວ່າ ໄປເຖີ ພຸ່ງນີ້ ແລ້ວກັບມາອີກ ພຸ່ງນີ້ສັນຈະໃຫ້. ນີ້ລະພີ່ນ້ອງ ຕົງເປຍເລີຍ. ຂອບຄຸນພະເຈົ້າ ທີ່ພະເຈົ້າສອນຕານິນທາງພະວິນຍານບໍລິສຸດ ຫຼາຍເທື່ອຫຼາຍທີ. ການທີ່ວ່າຮຽນຮູ້ຈາກພະວິນຍານບໍລິສຸດນີ້ ຈຳແປະເລີຍຢູ່ໃນສະໝອງ ບໍ່ມີອອກໄປໃສ. ມີເທື່ອໜຶ່ງ ເພິ່ນປຸກຂຶ້ນມາແລ້ວເນາະ ປຸກລຸກຂຶ້ນມາແລ້ວ ຮູ້ຢູ່ພະເຈົ້າປຸກ ແຕ່ວ່າບໍ່ຢາກອັນນ່າ ຖາມເພິ່ນວ່າເພິ່ນປຸກມາເຮັດຫຍັງ. ກໍຍັງກັບໄປນອນອີກ. ໄປນອນຫຼັບ ຫຼັບແລ້ວລະ ລຸກມາອີກບາດນີ້ ລຸກມາອີກ ນອນອີກ. ບາດນີ້ ບາດເວລາລຸກແທ້ໆເດ້ ບາດນີ້ລຸກຂຶ້ນມາແລ້ວກໍຂໍໂທດເພິ່ນແລ້ວ ຂໍໂທດເດີພະອົງ ວ່າຊັ້ນ. ພະອົງປຸກຂຶ້ນມາຫຼາຍເທື່ອ ແຕ່ຍັງບໍ່ຢາກລຸກ. ເມື່ອແລ້ວອະທິຖານເປີດພະຄຳພີໄປ ພີ່ນ້ອງ ໂອ້ຍ ໂຕນີ້ແຮ່ງແຈ້ງຄັກ. ຢູ່ໃນພະຄຳພີອັນນ່າ ສຸພາສິດຄືກັນ ສຸພາສິດບົດທີ 6 ບົດທີ 6 ຂໍ້ທີອັນນ່າ ຂໍ້ທີ 9. ໂອ້ ຄົນກຽດຄ້ານເອີຍ ເຈົ້າຈະນອນນານເທົ່າໃດ? ເມື່ອໃດເຈົ້າຈະລຸກຂຶ້ນຈາກຫຼັບ? ພໍມາອ່ານເຫັນແລ້ວ ພີ່ນ້ອງເອີຍ ຂອບຄຸນພະເຈົ້າ. ພະເຈົ້ານີ້ນະ ໂທຫາເຮົານະຢູ່ຕະຫຼອດ. ເພາະສະນັ້ນລະ ຖ້າຢາກຮູ້ວ່າພະເຈົ້າໂທຫານີ້ ເຮົາຕ້ອງໃຊ້ຄວາມເຊື່ອ. ອັນນັ້ນຄືເບີໂທລະສັບຂອງພະເຈົ້າ. ຄວາມເຊື່ອ ອັນເອເລໂຄດມາຫັ້ນນະ ແລະກະສາມໂຕນັ້ນນະ ເຊື່ອ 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 ແລ້ວກະສີ່ໂຕທ້າຍນັ້ນກະ ເຊື່ອ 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 ເຊື່ອ. ອັນນັ້ນຄືເບີໂທລະສັບຂອງພະເຈົ້າ. ແລ້ວຕານິນໄດ້ໄປເຫັນອັນນ່າ ຢູ່ໃນອັນນ່າ ພະຄຳພີອັນດຽວກັນນີ້ແຫຼະ ເຢເຣມີບົດທີອັນນ່າ 33 ຂໍ້ທີ 3 ອັນນີ້ແຮ່ງຄັກ. ຈົ່ງທູນເຮົາ ແລະເຮົາຈະຕອບເຈົ້າ ແລະຈະບອກສິ່ງຍິ່ງໃຫຍ່ທີ່ຊ່ອນຢູ່ ຊຶ່ງເຈົ້າໄມ່ຮູ້ນັ້ນແກ່ເຈົ້າ. ເອແມນ. ບັດນີ້ເຮົາມາເບິ່ງພາສາອັງກິດ ພະເຈົ້າວ່າຈັ່ງໃດ? Call unto me, and I will answer thee, and shew thee great and mighty things which thou knowest not. ອັນນີ້ແຫຼະພີ່ນ້ອງ ຖ້າເຮົາມີຄວາມເຊື່ອນັ້ນນະ ເຊື່ອໄດ້ຈຶ່ງໄດ້ຮູ້ຈັກວ່າພະເຈົ້າໂທ. ຖ້າບໍ່ເຊື່ອນີ້ບໍ່ຮູ້ ເປີດຫາພະຄຳພີກໍບໍ່ມີ. ອາດຊິວ່າ ວ່າຊັ້ນນະ ຕານິນເວົ້ານີ້ຊິລອງເບິ່ງ ວ່າຊິອັນນ່າ ຊິລອງອະທິຖານຖາມພະເຈົ້າເບິ່ງ. ຖ້າຫາກບໍ່ເຊື່ອນະ ຈະບໍ່ເກີດ ຈະບໍ່ມີຄຳຕອບຢູ່ໃນນີ້. ແຕ່ເຮົາຕ້ອງຮູ້ນະ ພະເຈົ້າໂທ ບາງເທື່ອກໍຜີມານຊາຕານໂທກໍມີເດ້. ອັນນີ້ໃຫ້ລະວັງ. ຂໍໃຫ້ພະເຈົ້າອວຍພອນທຸກໆທ່ານ. ເອແມນ. ຮາເລລູຍາ.